ໂລກຜູ້ກ່ຽວເອງ. ໂລກຜູ້ກ່ຽວເອງນີ້ຮ້າຍແຮງໃດ໋ພີ່ນ້ອງ, ຮ້າຍແຮງເດີ. ເຮັດໃຫ້ຄົນຕາຍທັງບ້ານທັງເມືອງຍ້ອນໂລກຜູ້ກ່ຽວເອງນີ້. ລະວັງ, ພວກເຈົ້າມີຢາປົວບໍ່ໂລກຜູ້ກ່ຽວເອງນີ້ນະ? ແຄນເຊີເຂົາກໍມີໂລກປົວ, ມີຢາປົວ. ໄຂ້ຫວັດນົກເຂົາມີຢາປົວ, ເອດເຂົາກໍມີຢາປົວ, ແຕ່ໂລກຜູ້ກ່ຽວເອງນີ້ບໍ່ມີຢາຫຍັງປົວໄດ້. ອັນນີ້ໂລກຂອງລາວໄດ໋ນີ້ເດ້. ເດີ ເອົາໄປຄິດພິຈາລະນາ, ເອົາໄປສະທ້ອນຄວາມຄິດນີ້ແດ່ເດີ. ນີ້ ເອົາໄປສຶກສາເດີພີ່ນ້ອງເດີ. ຂະໜາດການາດານີ້ເຂົາເປັນເສິກກັນມາເທົ່າໃດ, ເຂົາແກ້ໄຂໄດ້ແບບໃດ? ອັນບັນຫາຂອງເຂົາມີຫຍັງ? ເຂົາມານັ່ງຄຸເຂົ່າກັນ ແລະ ເຂົາລົມກັນ, ເຂົາຖົກຖຽງກັນຈົນມີຂໍ້ຕົກລົງ. ຖ້າຂ້າພະເຈົ້າໄດ້ຖົກຖຽງກັບບັກສອນໄຊ, ບັກໄຊສົມພອນ ຕອນມັນບໍ່ທັນຕາຍ, ເອົາແມ່ ມານັ່ງຖົກຖຽງກັນ. ເຮັດໃດມັນຊິຖາມໂລດວ່າ ເຮັດໃດຊັ້ນຊິໃຫ້ຄົນລາວນີ້ຫຼຸດອອກຈາກຄວາມທຸກຍາກນີ້? ມັນຫາວິທີຫຼຸດອອກຈາກຄວາມທຸກຍາກນີ້ ຈົນມັນຕາຍໄປ ມັນກໍຍັງແກ້ບໍ່ໄດ້. ແຕ່ຂ້າພະເຈົ້ານີ້ງ່າຍເດ້, ຂ້າພະເຈົ້ານີ້ ສຳລັບຂ້າພະເຈົ້ານີ້ ງ່າຍປານວ່າພິກຝ່າມືພຸ້ນໃດ໋. ຂ້າພະເຈົ້າງ່າຍເດ້. ເປີດປະເທດເປັນປະຊາທິປະໄຕ, ໃຫ້ຄົນນັ້ນພັດທະນາ ແລະ ກຸ້ມຕົນເອງ, ໃຫ້ຄົນນັ້ນມີທັກສະໃນຄວາມຄິດ ແລະ ມີຫຼັກການ, ມີຈຸດຢືນ, ມີຄວາມອົດທົນພະຍາຍາມ, ມີຄວາມບາກບັ່ນ. ເພາະຂ້າພະເຈົ້າເອງເຮັດມາແລ້ວເດ້. ຈາກບໍ່ມີຫຍັງ, ມາຈາກສູນ, ມີແຕ່ສົ້ງຄາຄີງ, ເສື້ອຄາຄີງ. ງ່າຍໆ ມີເສລີພາບ, ມີອິດສະຫຼະພາບ, ມີຄວາມຍຸຕິທຳ, ແລ້ວກໍບຶກບືນເອງແລ້ວກໍໄດ້. ລູກຂ້າພະເຈົ້າສຳເລັດມາແລ້ວເດ້, ບຶກບືນໄດ້ເບິດ, ໄດ້ເບິດທຸກຄົນ, ບໍ່ມີຜູ້ໃດບໍ່ໄດ້ ຖ້າຈະບຸກບືນ. ແລະ ລູກຜູ້ອື່ນກໍເຊັ່ນກັນ. ຜູ້ໃດມີຄວາມພະຍາຍາມໄດ້ເບິດ. ນັ້ນ ມັນເປັນຈັ່ງຊີ້. ແລະ ເປັນຫຍັງເຮົາບໍ່ໄດ້ໃນປະເທດລາວ? ເພາະປິດບັງໄວ້, ເອົາແຕ່ລູກຕົວເອງໄປຮຽນ. ຄັນໄປຮຽນອາເມລິກາ, ໄປຮຽນຝຣັ່ງ, ເອົາແຕ່ລູກຕົວເອງ. ແລະ ປະຊາຊົນເຈົ້າລະບໍ່ເຄີຍສົ່ງເສີມ, ເຈົ້າບໍ່ມີນະໂຍບາຍ. ເງິນມາເທົ່າໃດ, ຂາຍໄມ້, ຂາຍປ່າໄມ້, ຂາຍບໍ່ແຮ່, ຂາຍໄຟຟ້າ, ເອົາໄປສະແຕກແດກຫາໝົດ, ເອົາໄປງຸບງິບເບິດ. ແລ້ວເປີດເຂື່ອນໃຫ້ນ້ຳຖ້ວມປະຊາຊົນທັງປະເທດດຽວນີ້ນະ, ພວກເຈົ້າກໍບໍ່ເຫັນບໍ? ຜູ້ໃດເວົ້າໄດ້? ແລະ ຊົດເຊີຍ, ພວກເຈົ້າໃຫ້ມັນຊົດເຊີຍບໍ່ລະ? ບັກທອງລຸນກັບບັກສອນໄຊຕ້ອງຊົດເຊີຍ, ຕ້ອງເສຍ, ເພາະເຈົ້າ ແລະ ພວກໄຟຟ້າທັງຫຼາຍຕ້ອງຈ່າຍ, ຕ້ອງຊົດເຊີຍຄ່າເສຍຫາຍເດ້. ນ້ຳຖ້ວມເຮືອນຂ້າພະເຈົ້າສອງເທື່ອ, ເທື່ອໜຶ່ງນ້ຳຂອງເມືອງນີ້ແຕກ, ທໍ່ນ້ຳແຕກ, ນ້ຳຖ້ວມ. ທາງເມືອງເສຍເຄິ່ງໜຶ່ງ, ປະກັນໄພເສຍເຄິ່ງໜຶ່ງ, ຂ້າພະເຈົ້າໄດ້ 30 ພັນ, ນ້ຳຖ້ວມຊື່ໆເດ້, 30 ພັນເດ້ພີ່ນ້ອງ. ຄ່າສ້ອມແປງໄດ້ 30 ພັນ. ເທື່ອໜຶ່ງລົມພາຍຸພັດຫຼັງຄາເຮືອນ, ລົມກໍຍັງຮັບຜິດຊອບເດ້. ພີ່ນ້ອງ ນັ້ນ ເຂົາຮັບຜິດຊອບເບິດ. ເສຍຫາຍຕ້ອງໄດ້ຮັບຜິດຊອບໃຫ້, ປະກັນໄພຈ່າຍໃຫ້. ເຫັນບໍ່? 10 ພັນ. ອ້າວ ໄລ່ເບິ່ງແມ້. ມັນມີການປົກປ້ອງເບິດທຸກອັນທຸກແນວ, ມີການຄຸ້ມຄອງເບິດທຸກອັນ ໃນປະເທດທີ່ເປັນປະຊາທິປະໄຕ. ແລ້ວເນາະ ພີ່ນ້ອງຄົນໄທ, ພີ່ນ້ອງຄົນລາວ, ຢ່າຄິດວ່າຕົວເອງມີປະຊາທິປະໄຕ, ຢ່າຄິດວ່າຕົວເອງມີເສລີພາບ. ແຄ່ໄດ້ອອກໄປປະທ້ວງແຄ່ນັ້ນ ໄມ່ໃຊ່ເສລີພາບ, ໄມ່ໃຊ່ປະຊາທິປະໄຕເລີຍ. ມັນເປັນພຽງເຂົາອະນຸຍາດ 15 ເປີເຊັນ 20 ເປີເຊັນ ໃຫ້ມີການເຄື່ອນໄຫວ, ໃຫ້ມີການຖົກຖຽງກັນ, ມີການແຕກແຍກກັນແຄ່ນັ້ນ, ແຕ່ອຳນາດເຂົາກຳລວມໄວ້ໝົດ. ເຮົາໄມ່ໄປເຖິງຝັ່ງຝາເລີຍ, ເຮົາໄມ່ໄດ້ໄປເຖິງປະຊາທິປະໄຕເລີຍ, ເຮົາໄມ່ໄດ້ຮັບຜົນປະໂຫຍດຈາກປະຊາທິປະໄຕເລີຍ. ດຽວນີ້ເຂົາສ້າງລະບອບຂ້າງຊາດ, ໃຫ້ມີການຂັດແຍ່ງກັບຂະເໝນ, ໃຫ້ມີການຂັດແຍ່ງກັບປະເທດອື່ນ, ໃຫ້ມີການຢຽດຜິວ, ໃຫ້ມີການຢຽດການເມືອງຊາດອື່ນ ເພື່ອກົບເກື່ອນທີ່ເຂົາກະທຳນັ້ນນະ. ນັ້ນ ປະເທດໄທກໍເປັນແບບນັ້ນ. ເຂົາປຸກປັ່ນໄປແນວນັ້ນ. ແລ້ວເຈົ້າກໍບ້າເລື່ອງອັນຂ້າງຊາດນັ້ນ, ແຕ່ວ່າຕົວເອງບໍ່ໄດ້ຫຍັງ. ແທນທີ່ຈະບ້າເລື່ອງປະຊາທິປະໄຕ, ແທນທີ່ຈະບ້າເລື່ອງສິດທິເສລີພາບ, ແທນທີ່ຈະບ້າເລື່ອງຄວາມຍຸຕິທຳ, ບໍ່. ບ້າກຽດຢຽດຜິວ, ບ້າກຽດຊາດນິຍົມພຸ້ນນະ. ອັນໃດກໍໄທເກັ່ງເບິດ. ໃນປະເທດໄທມັນມີແຕ່ໄທບໍ? ບໍ່ແມ່ນ. ມັນມີຫຼາຍເຜົ່າ, ຫຼາຍຊາດ, ຫຼາຍພັນ. ແຕ່ອ້າງແຕ່ວ່າໄທເກັ່ງເບິດ. ນັ້ນ ເຫັນບໍ່? ເຂົາຍົວະໃຫ້ເຈົ້າເປັນແບບນີ້. ຄົນໄທກໍເປັນແບບນີ້. ກຽດຄົນລາວ ກຽດຄົນຂະເໝນ ກຽດຄົນພະມ້າ ກຽດໄປເບິດ ອັນໃດກໍກຽດໄປເບິດ. ເຫັນບໍ່? ແລະ ປະເທດທີ່ເຂົາຈະເລີນ ປະເທດທີ່ເຂົາພັດທະນາ ບໍ່ມີເດ້ ເຂົາໄປຢຽດຜິວແບບນັ້ນນະ ບໍ່ມີເດ້. ອີກແຕ່ຖ້າລາວໄປຈັບກໍບໍ່ແມ່ນເລື່ອງຢຽດຜິວເດ້. ຄົນເມັກຊິກັນກໍມີຢູ່ໃນພັກທາທຳ, ຄົນລາວກໍມີໃນພັກທາທຳ, ຄົນແກວກໍມີໃນພັກທາທຳ, ຄົນຈີນກໍມີໃນພັກທາທຳ, ຄົນດຳກໍມີໃນພັກທາທຳ. ເຂົາຈັບຄົນຜິດກົດໝາຍ, ເຂົາຈັບແຕ່ຄົນທີ່ວ່າມາບໍ່ຖືກຕ້ອງ, ເຂົາຈັບຄົນທີ່ສ້າງເລື່ອງ, ເຂົາຈັບຄົນທີ່ບໍ່ເອົາສັນຊາດ, ເຂົາຈັບຄົນບໍ່ປະຕິບັດຕາມກົດໝາຍຂອງເຂົາ, ເຂົາຈັບ. ບໍ່ແມ່ນເຂົາຢຽດສັນຊາດເດ້, ເຈົ້າລະບໍ່ເຫັນ, ເຈົ້າລະບໍ່ຈັກ, ເຈົ້າລະຕີລາຄາໄປທາງບໍ່ແມ່ນ. ນີ້ ແມ່ນບໍ່ພີ່ນ້ອງ? ຄັນຜູ້ໃດຖືກຕ້ອງຕາມກົດໝາຍ, ເຈົ້າຊິດຳ, ເຈົ້າຊິຂາວ, ເຈົ້າຊິແດງ, ໄດ້ເປັນຕຳຫຼວດ, ໄດ້ເປັນທະຫານ. ເຫັນບໍ່ ນ້ອງຊາຍຂ້າພະເຈົ້າເປັນຕຳຫຼວດຕະຫຼອດຊີວິດ, ເປັນຕຳຫຼວດຕະຫຼອດຊີວິດໃນອາເມລິກາ. ລູກໝູ່ຂ້າພະເຈົ້າສີ່ຄົນຜູ້ຊາຍເປັນຕຳຫຼວດເບິດ, ໄດ້ເປັນເຈົ້ານາຍ, ເປັນຮອດນາຍພົນ, ນາຍພັນ, ນາຍພັນຂຶ້ນເມືອ, ກອງບັນຊາການຂຶ້ນເມືອ. ເຫັນເບິ່ງເດີ ເປັນທະຫານກໍໄດ້. ມີນ້ອງຊາຍຂ້າພະເຈົ້າຜູ້ມາຢາມໃໝ່ໆຄົນໜຶ່ງ, ອັນນີ້ກໍເປັນດັອກເຕີລະດັບສູງ, ຢູ່ໃນທະຫານກໍໄດ້ກອງບັນຊາການ, ເຫັນບໍ່? ໄດ້ພັນຕີ. ແມ່ນ ເຂົາໃຫ້ກຽດເດ້, ເຂົາໃຫ້ສັກສີເດ້. ຂ້າພະເຈົ້າລະສະອອນເຂົາເດ້, ສະອອນພວກນ້ອງໜຸ່ມທີ່ເຂົາໄປຢູ່ອາເມລິກາ. ຂ້າພະເຈົ້າຢູ່ການາດາ, ຂ້າພະເຈົ້າລະບໍ່ໄດ້ເປັນທະຫານ, ເພາະເຂົາບໍ່ຕ້ອງການທະຫານ, ເຂົາບໍ່ຕ້ອງການຕຳຫຼວດ. ໃນອາເມລິການີ້ນະ, ຄວາມຮູ້ສ່ຳໃດ ຈົບມັດທະຍົມໄດ້ເປັນຕຳຫຼວດກໍໄດ້, ທະຫານກໍໄດ້. ຢູ່ນີ້ມັນບໍ່ຕ້ອງການທະຫານ, ຂ້າພະເຈົ້າເລີຍບໍ່ໄດ້ເປັນ. ຂ້າພະເຈົ້າຢາກເປັນທະຫານອາເມລິກາພຸ້ນແຫຼະ, ໄປຈະໄປລົບກັບພວກໂຈນພຸ້ນນະ. ແຕ່ປ່ອຍໃຫ້ລູກຫຼານຊະເນາະ. ພີ່ນ້ອງ, ດັ່ງນັ້ນ ຂອບອົກຂອບໃຈຫຼາຍໆເດີ. ສຳຄັນທີ່ຄືລຸງເວົ້ານັ້ນແຫຼະ, ຖ້າເຈົ້າເລືອກຄົນລາວນະ, ຄົນລາວກໍຕ້ອງຮັກຄົນລາວ. ຂ້າພະເຈົ້າຮັກຄົນລາວຢູ່ແລ້ວ, ຊິເປັນລາວຢູ່ໃສກໍຢ່າ, ຊິຜິດຊິຖຽງກັນໃດກໍຕາມ, ຂ້າພະເຈົ້າບໍ່ໄດ້ທຳລາຍເດ້. ຂ້າພະເຈົ້າເວົ້າຊື່ໆ, ແຕ່ຂ້າພະເຈົ້າບໍ່ທຳລາຍເດ້. ຂ້າພະເຈົ້າມີມະນຸດສະທຳເດ້. ຂ້າພະເຈົ້າມີຄວາມຍຸຕິທຳເດ້. ຂ້າພະເຈົ້າມີຄວາມປະນີປະນອມເດ້, ຖ້າປ່ຽນແປງ, ຖ້າແກ້ໄຂເດ້. ແມ່ນບໍ່? ດັ່ງນັ້ນ ພວກທ່ານຕ້ອງເຂົ້າໃຈວ່າ ປະຊາທິປະໄຕເທົ່ານັ້ນ, ເສລີພາບເທົ່ານັ້ນ, ຄວາມຍຸຕິທຳເທົ່ານັ້ນ ທີ່ເຮັດໃຫ້ຄົນດີ, ເຮັດໃຫ້ຄົນດີຈາກຊົ່ວມາເປັນດີໄດ້, ຊິເຮັດໃຫ້ຄົນປ່ຽນແປງໄດ້. ແຕ່ຄັນເປັນຜະເດັດການຕໍ່ໄປ ບໍ່ມີທາງເດີ. ເອົາລະ, ປ່ຽນໃຈຊະ ລູກຫຼານລາວໃນປະເທດ. ຟັງທາງນີ້, ລຸງສຸນທະລາມາແລ້ວເດີ. ໃຫ້ເອົາແນວມັນຫວານເດີ, ໃຫ້ມາຟັງເອົາແນວມັນຫວານເດີ. ແລ້ວພວກເຈົ້າຫັ້ນນະ, ຟັງລຸງສຸນທະລາແລ້ວໃຫ້ພວກເຈົ້າເດີ. ນີ້ ມາຟັງ. ໂອ້ຍ ນ້ອຍນາງເອີຍ ໂອ້ຍນາງເອີຍ ຄົນງາມເອີຍ. ສຽງແຄນດັງແວ່ວມາແຕ່ໄກ ສຽງພິນດັງໃສ່ຫົວໃຈອ້າຍ.